ହଁ, ହଁ। ତ ତମେ କେତେ ଡାକବା ଭଗବାନ? ହଏ ଗୋ। ଭଗବାନ ଆମର ଡାକକେ ଟିକେ ହେଲେ ବି ନାଇଁ ଶୁନେ। ସେଟା ହଉଛନ୍ ଇଚ୍ଛାମୟ ହରି। ହଁ, ହଁ। ତାଙ୍କର ଯଦି ଇଚ୍ଛା ନାଇଁ ହେବା ବୋଇଲେ ଭକ୍ତଙ୍କର ଡାକକେ କେବେ ବି ଭଗବାନ ନାଇଁ ଶୁନେ। ନାଇଁ ଶୁନେ। ତୋର ଦୟା କଲେ ହରି, ପଙ୍ଗୁ ଯେ ଲଙ୍ଘି ପାରେ ଗିରି। ଗିରିପୁତା। ମଣିଷଙ୍କର ହଉଛି କର୍ତ୍ତବ୍ୟ। ହଁ, ହଁ। ଆଉ ଭଗବାନଙ୍କର ହଉଛି ଇଚ୍ଛା। ଇଚ୍ଛା। ଭଗବାନଙ୍କର ଯଦି ଇଚ୍ଛା ନାଇଁ ହେବା, ହଁ। ଇ ବିଶ୍ୱ ବ୍ରହ୍ମାଣ୍ଡରେ ତାଙ୍କର ଆଜ୍ଞା ନାଇଁ ହେବାର ପର୍ଯ୍ୟନ୍ତ ଇ ବିଶ୍ୱ ବ୍ରହ୍ମାଣ୍ଡର ଗଛ ପତ୍ର ମଧ୍ୟ ହଲିବ ନାହିଁ। ନାଇଁ ହଲେ ଗୋ। ତ ଭଗବାନ ଗୋଳକ ବିହାରୀ ବିଷ୍ଣୁଙ୍କର ପରମ ଭକ୍ତ ହଉଛନ୍ ପ୍ରହ୍ଲାଦ। ପ୍ରହ୍ଲାଦ। ତ ପ୍ରହ୍ଲାଦର ମାନ ରକ୍ଷା କରିବା ପାଇଁ, ହଁ। ସେଇ ପ୍ରଭୁ ନାରାୟଣ ଦିନେ ନୃସିଂହ ଅବତାରେ ଏନ୍ତା ଗୋଟେ ଖମ୍ବାରୁ ବାହାରିଥିଲେ। ହଁ, ହଁ। ତ ସେଇ ହରିକି ଆମେ ଆଉ ବାରେ ଡାକି ଦେଖମା। ଡାକ ଗୋ। ନିଶ୍ଚିନ୍ତ ଭାବରେ ଶୁନବେ। ଶୁନବେ ଗୋ। ହେ ଆସ ହେ କହ୍ନେଇ, ନ କର ବିମନ। କି ତୁମ ପାଇଁ ହଁ, ହଁ। ନ ବୁଝଇ ଅବୁଝା ମନ। ଆସ ହେ କହ୍ନେଇ, ଆସ ହେ କହ୍ନେଇ, ନ କର ବିମନ, ତୁମ ପାଇଁ ନ ବୁଝଇ ଅବୁଝା ମନ, ତୁମ ପାଇଁ ନ ବୁଝଇ ଅବୁଝା ମନ। ହେ ଜଗତର ନାଥ ତୁମେ ଦୟାଳୁ ଠାକୁର, ଶରଣ ଦିଅ ହେ ପୟର ଛନ୍ଦା ଚରଣ, ପଦେ ଶରଣ ଦୁଃଖ ନାଶନ। ଆସ ହେ କହ୍ନେଇ, ଆସ ହେ କହ୍ନେଇ, ନ କର ବିମନ, ତୁମ ପାଇଁ ନ ବୁଝଇ ଅବୁଝା ମନ। ମିଲନ ଦଲାଇ ଆଜ୍ଞା। ସମ୍ମାନ ରକ୍ଷା କରି କରି କେଭେ ବି ସେମାନେ ଷ୍ଟେଜକେ ନାଇଁ ଆସନ୍। ମୋର୍ ରୂପ, ଯୌବନ, କଣ୍ଠସ୍ୱରକେ ଦେଖିକରି ଅତ୍ୟନ୍ତ ଖୁସି ହେଇକରି 200 ଟଙ୍କା ପ୍ରଦାନ କରିଛନ୍ତି। ବୋଲ ଆନନ୍ଦେ ସାଗରେ କବାର। ତାର ସଙ୍ଗେ ସଙ୍ଗେ ବରିହା ଏବଂ ଭୋଇ ବାବୁ, ସେ ବନ୍ଧୁ ମଧ୍ୟ 101 ଭାରତ ମୁଦ୍ରା ପ୍ରଦାନ କରିଛନ୍ତି। ବୋଲ ଆନନ୍ଦେ କବାର। ଏବଂ ଗୋପୀନ୍ଦ୍ର ଏବଂ ବାଘଝରନ ଗ୍ରାମର ଘନଶ୍ୟାମ ଭୋଇ, ସେ ବନ୍ଧୁ ମଧ୍ୟ 20 ଗୋଟି ଭାରତ ମୁଦ୍ରା ପ୍ରଦାନ କରିଛନ୍ତି ଏକବାର। ଇନେ ଭଗବାନକେ ତମେ ଯେତେ ଡାକଲେ ବି ଭଗବାନ ଆଉ ନାଇଁ। ହେଲା ଯେ ଗୋ? ଇଟା ହଉଛି ବନି କଲି ଯୁଗ। ହଁ, ହଁ। ସତ୍ୟ ଯୁଗରେ ଧ୍ୟାନ, ତ୍ରେତୟା ଯୁଗରେ ଯଜ୍ଞ, ଦ୍ୱାପର ଯୁଗରେ ସେବା, ହେଲେ କଲି ଯୁଗେ କେବଳ ନାମ। ନାମ। ସତ୍ୟ ଯୁଗରେ ଚାରିପାଦ ଧର୍ମ ଥିଲା, ଭଗବାନକେ ଯଦି ଭକ୍ତ ତପସ୍ୟା କରବେ ବୋଇଲେ ଭଗବାନ ନିଜେ ଭକ୍ତଙ୍କର ପାସକେ ଆସୁଥିଲେ। ଆସୁଥିଲେ। ତ୍ରେତୟା ଯୁଗରେ ଯଜ୍ଞ କରି କରି ପ୍ରଭୁ ରାମଚନ୍ଦ୍ରକେ ପାଇଥିଲେ। ପାଇଲେ। ଦ୍ୱାପର ଯୁଗରେ ଗୋପୀମାନେ ସେବା କରି କରି ଭଗବାନ ଶ୍ରୀକୃଷ୍ଣକେ ପାଇଥିଲେ। ପାଇଲେ ଗୋ। ହେଲେ କଲି ଯୁଗେ କେବଳ ନାମ। ନାମ। ହଁ, ଆମର ଯେନ୍କି ତ୍ରିଲୋଚନ ପାଣ୍ଡେର ତାଙ୍କର ନାତି 50 କୋଟି ଭାରତ ମୁଦ୍ରା କରିଛନ୍ ଆୟୁଷ୍ମାନ ବାଲକ। ସେହି ମା ଜଗଜ୍ଜନନୀ ଦୁର୍ଗତିନାଶିନୀ ମା ଆୟୁଷ ଦେବୀ ସେ ବାଳକକୁ 120 ବର୍ଷ ପରମାୟୁ କରନ୍ତୁ ଏକ ବାର। ତେଣୁ କରି କରି କଲି ଯୁଗେ ଯଦି ଆମେ ମୁକ୍ତି ପାଏମା ବୋଇଲେ ସେ ମହାମୃତ୍ୟୁଞ୍ଜୟ ମନ୍ତ୍ର ହରି ନାମକେ ଟିକେ ଗାନ କର୍ମା, ଆଉ ଇ କଲି ଯୁଗ ଭବସାଗରରୁ ପାରି ହେମା। ମନି ସିଂହ ବାହିନୀ ମାଗୋ ଅଭୟା ତୋର୍ ଛୁଆ ବଲି ମତେ ଇ ପନତ୍ କାନି ଢାଙ୍କିଥା। ମାଗୋ ଦଶ ଭୁଜା ଅଛୁ ତୁଇ ଧରି, ହେ ଦୁଃଖୀ ଦୁଃଖକେ କରୁଛୁ ତୁଇ ପାରି। ମାଗୋ ଜଗତ ଜନନୀ, ତୋରେ ନା ଧରି ମାଗୋ। ହେ ଜଗତ ଜନନୀ ସିଂହ ବାହିନୀ ମାଗୋ ଅଭୟା, ତୋର୍ ଛୁଆ ବଲି ମତେ ଇ ପନତ୍ କାନି ଢାଙ୍କିଥା। ହେ ଜଗତ ଜନନୀ ସିଂହ ବାହିନୀ ମାଗୋ ଅଭୟା, ତୋର୍ ଛୁଆ ବଲି ମତେ ପନତ୍ କାନି ଢାଙ୍କିଥା। ମାଗୋ ଦଶ ଭୁଜା ଅଛୁ ତୁଇ ଧରି, ଦୁଃଖୀ ଦୁଃଖକେ କରୁଛୁ ତୁଇ ପାରି। ମାଗୋ ଦଶ ଭୁଜା ଅଛୁ ତୁଇ ଧରି, ଦୁଃଖୀ ଦୁଃଖକେ କରୁଛୁ ତୁଇ ପାରି। ମାଗୋ ଜଗତ ଜନନୀ, ତୋରେ ନା ଧରି ମାଗୋ କରୁଛେଁ ମୁଇଁ ତତେ ରହିନି। ତୋରେ ନା ଧରି ମାଗୋ କରୁଛେଁ ମୁଇଁ ତତେ ରହିନି। ଭୁଜା ଅଚ୍ୟୁତି ଧରି। ଦୁଃଖୀ ଦୁଃଖକେ କରୁଛୁ ତୁଇ ପାରି। ମାଗୋ ଦଶ ଭୁଜା ଅଚ୍ୟୁତି ଧରି, ଦୁଃଖୀ ଦୁଃଖକେ କରୁଛୁ ତୁଇ ପାରି। ମାଗୋ ଜଗତ ଜନନୀ, ତୋରେ ନାଁ ଧରି ମାଗୋ କରୁଛେଁ ମୁଇଁ ତତେ ଡହିନି। ତୋରେ ନାଁ ଧରି ମାଗୋ କରୁଛେଁ ମୁଇଁ ତତେ ଡହିନି। ଆମର୍ ମହରାପଦରର, ହଁ। ଆମର୍ କୁଲମଣି ଦାଦା, ହଏ ଗୋ। ସମ୍ମାନ ରକ୍ଷା କରି କରି ଫେର୍ ଥରେ 100 ଟଙ୍କା ପ୍ରଦାନ କରିଛନ୍। ହଁ। ତାର୍ ସଙ୍ଗେ ସଙ୍ଗେ ଆମର୍ ଯେନ୍ ବାଲକ ଆଜି ତାର୍ ଚୂଡ଼ାକରଣ, ହଁ। ଭାତ ଖୁଆନି ଉପଲକ୍ଷେ ହେଉଥିବା, ହଏ ଗୋ। ଆୟୁଷ୍ମାନ ବାଲକ ସମ୍ମାନ ସହିତ 100 ଟଙ୍କା ପ୍ରଦାନ କରିଛନ୍। ସେଇ ମା ଜଗଜ୍ଜନନୀ ଦୁର୍ଗତି ନାଶିନୀ ମା ଦୁର୍ଗା ସେ ନବଜାତ ଶିଶୁକୁ ସଦା ସର୍ବଦା ମଙ୍ଗଳମୟ କରନ୍ତୁ। ବୋଲ ଆନନ୍ଦେ ସାଗରେ ଏକବାର। ହରି ବୋଲ। ହେଇ ଗ୍ରାମର ମଧ୍ୟ ମଙ୍ଗଳ ହୋ ଏକବାର। ହରି ହରି ବୋଲ। ଆଉ ପ୍ରେମ ସେ ଏକବାର ହରି ହରି। ହରି ବୋଲ। ନାନୀ ନା। ଦେଖ, ପିଲା କହିଲେ ଯେ ମାକେ ଡାକ। ହଁ, ହଁ। ମାକେ ଡାକି ଡାକି ବି ଥକି ଗଲି। ହଏ ଗୋ। ମା ତ ମୋ ଡାକି ନାଇଁ ଶୁନଲେ। ନାଇଁ ଶୁନଲେ ଗୋ। ବାପାକେ ନାଇଁ ଡାକି ଦେଖ। ହଁ, ହଁ। ହେ ଭକତ ବତ୍ସଲ ହରି, ତୁମେ ତ ଦୟାର ସାଗର। ହେ ଭକତ ବତ୍ସଲ ହରି, ପାରେ ହୋ କରୁଣା କର। ହେ ଭକତ ବତ୍ସଲ ହରି, ତୁମେ ତ ଦୟାର ସାଗର। ହେ ଭକତ ବତ୍ସଲ ହରି, ପାରେ ହୋ କରୁଣା କର। ମୌନେ ବସିଅଛ, କେନ୍ତା ନାଇଁ ଶୁନୁଛ? ମୌନେ ରହିଅଛ, କେନ୍ତା ନାଇଁ ଶୁନୁଛ? ମୋର୍ ବେଲେକେ କେନ୍ତା ହେଉଛ ପଥର ପ୍ରଭୁ, ତୁମେ ତ ଦୟାର ସାଗର। ହେ ଭକତ ବତ୍ସଲ ହରି, ପାରେ ହୋ କରୁଣା କର। ଆଗୋ ଢୁଲିଆ ପିଲା, ଇ ବିଶ୍ୱ ବ୍ରହ୍ମାଣ୍ଡରେ ସବୁଠାରୁ ପାପ କାମ କିଏ କରିଥିଲେ ଜାଣିଛ? କିଏ କରୁଥିଲେ? ଦସ୍ୟୁ ରତ୍ନାକର। ହଁ, ହଁ। ଦିନେ ସେଇ ପ୍ରଭୁ ନାରାୟଣଙ୍କର ନାମକେ ଜପି ଜପି କରି ତାଙ୍କୁ ମଧ୍ୟ ମୁକ୍ତି ମିଳିଥିଲା। ସେଟା ହଉଛନ୍ ଇଚ୍ଛାମୟ ହରି। ହି ମରା ମରା ଜପୁଥିଲା ଦସ୍ୟୁ ରତ୍ନାକର, ତା ଡାକେ ଶୁଣିଥିଲ ତମେ ବାରମ୍ବାର ପ୍ରଭୁ, ତୁମେ ବାରମ୍ବାର। ମରା ମରା ଜପୁଥିଲା ଦସ୍ୟୁ ରତ୍ନାକର, ତା ଡାକେ ଶୁଣିଥିଲ ତୁମେ ବାରମ୍ବାର ପ୍ରଭୁ, ତୁମେ ବାରମ୍ବାର। ମୌନେ ବସିଅଛ କେନ୍ତା ନାଇଁ ଶୁନୁଛ, ମୌନେ ରହିଅଛ କେନ୍ତା ନାଇଁ ଶୁନୁଛ, ମୋର୍ ବେଲେକେ କେନ୍ତା ହେଉଛ ପଥର ପ୍ରଭୁ, ତୁମେ ତ ଦୟାର ସାଗର। ହେ ଭକତ ବତ୍ସଲ ହରି, ପାରେ ହୋ କରୁଣା କର। ଲହରୀ, ତୁମେ ତ କରୁଣ ସାଗର। ଆଗୋ ଢୁଲିଆ ପିଲା, ଆମର ଯେନ୍ କି ବିପିନ ଆଜ୍ଞା, ବିପିନ ବରିହା, ବୈଶାଖୁ କୁମ୍ଭାର, ମହରାପଦର ଗ୍ରାମର, ତାର ସଙ୍ଗେ ସଙ୍ଗେ ଭୋଇ ବାବୁ ଏବଂ ଆଉ ଗୋଟେ କାଣା କହିଲେ ଗୋ? ଆମର ସୁନା ଭୋଇ ବାଗଜୋର ଗ୍ରାମର ମେମ୍ବର ମହାଶୟ, ସେ ବନ୍ଧୁ ମଧ୍ୟ କିଛି ଟଙ୍କା ପ୍ରଦାନ କରିଛନ୍ତି। ବୋଲ ଆନନ୍ଦ ଏକବାର, ତାଙ୍କର ଦୁଃଖ ଯାଇ ସୁଖ ପ୍ରାପ୍ତ ହୋ ଏକବାର। ହରି ହରି ବୋଲ, ଆଉ ପ୍ରେମ ସେ ଏକବାର। ହରି ହରି ବୋଲ। ହରି ବୋଲ। ହେ ମନ, ଭଜୁଥା ତୁଇ ହରି ନାମରେ। ଆରେ ହରେ କୃଷ୍ଣ ହରେ ରାମ। ହେ ମନ, ଜପୁଥା ତୁଇ ରାତି ଦିନରେ। ଆରେ ରାଧେ କୃଷ୍ଣ ରାଧେ କୃଷ୍ଣ। ହେ ମନ, ଭଜୁଥା ତୁଇ ହରି ନାମରେ, ହରେ କୃଷ୍ଣ ହରେ ରାମ। ମନ, ଜପୁଥା ତୁଇ ରାତି ଦିନରେ, ରାଧେ କୃଷ୍ଣ ରାଧେ କୃଷ୍ଣ। ଭଜିଲେ ପାଇବୁ ଅଚଳ ଭକତି, ଜପିଲେ ପାଇବୁ ଅଚଳ ସମ୍ପତ୍ତି ରେ, ଅଚଳ ସମ୍ପତ୍ତି ରେ, ଅଚଳ ସମ୍ପତ୍ତି। ହେ ତତେ ନ ଦଣ୍ଡିବେ କାଲ ଯମରେ, ହରେ କୃଷ୍ଣ ହରେ ରାମ। ହେ ମନ, ଜପୁଥା ତୁଇ ରାତି ଦିନରେ, ରାଧେ କୃଷ୍ଣ ରାଧେ କୃଷ୍ଣ। ହରି ନାମେ କି ରସ ଅଛି, ପାନ କଲା ଲୋକ ସିନା ଜାଣିଛି। ଜାଣୁଛି ପୁତା। ଆଗୋ ହରି ନାମ ଯେ ହି ସଂସାରରେ ସାର। ଆଗୋ ହରି ନାମକୁ ଧରି ଯିବା ଏଛନ୍ ଭଜନ ସମ୍ୟାତି, ପଛେ ତମର ଲାଗି ଜଏଣ୍ଟ ପିଲାମାନଙ୍କର ଲାଗି ସମ୍ବଲପୁରୀ ଗାଇକରି ଯିମି, ହେଲା? ଇହାଦେ ନାଇଁ ହୁଏ ତ। ଯେଉଁଠାରେ ହୋଇଥାଏ ନାମ ସଂକୀର୍ତ୍ତନ୍ୟ, ହଁ, ହଁ। ସେ ଜାଗାକୁ କହନ୍ତି ଯେ ଗୋଳକ ବୃନ୍ଦାବନ। ତ ଭଗବାନ ଗୋଳକ ବିହାରୀ ବିଷ୍ଣୁ ଅନନ୍ତ ଶଯ୍ୟାରେ ବୈକୁଣ୍ଠପୁରରେ ରହେ। ହଏ ଗୋ। ଆଉ ସେଇ ନାରଦ ମହର୍ଷି ଦିନେ କାଣା କଲେ? କାଣା କଲେ ଗୋ? ବୈକୁଣ୍ଠପୁରକେ ଯାଇକରି ଭଗବାନ ବିଷ୍ଣୁଙ୍କୁ ଗୋଟେ କଥା ପଚରାଲେ। କାଇ କଥା ପଚରାଲେ? ହେ ପ୍ରଭୁ ନାରାୟଣ। ହଁ, ହଁ। ଇ ବିଶ୍ୱ ବ୍ରହ୍ମାଣ୍ଡରେ ତିନିଟା ପୁରକେ ମୁଇଁ ବୁଲିକରି ଆସୁଛି। ହଏ ଗୋ। ସ୍ୱର୍ଗ, ମର୍ତ୍ତ୍ୟ, ପାତାଳ ବୁଲି ବୁଲି ଆସୁଛେ, ତମର ନାମକେ ଖାଲି ମୋର୍ ତୁଣ୍ଡରେ ଗାଉଛେ। ହଁ, ହଁ। ହେଲେ ତମେ କେନ୍ ଜାଗାତି ରହେସ ଯେ ପ୍ରଭୁ? ହଏ। ତମର ଦେଖା ନାଇଁ କି ଦର୍ଶନ। ଦର୍ଶନ ନାଇଁ ଗୋ। ତମେ କେନ୍ ଜାଗାତି ରହେସ ମତେ ଟିକେ କହ ତ ଭାଇ। ହଁ, ହଁ। ତ ନାରଦ ମହର୍ଷି କଥା ଶୁଣିକରି ବିଷ୍ଣୁ କାଁ ବୋଇଲେ? କାଁ ବୋଇଲେ ଗୋ? ନା ଅହଂ ତିଷ୍ଠାମି ବୈକୁଣ୍ଠେ ଯୋଗିନାଂ ହୃଦୟେ ନ ଚ। ହଏ, ହଏ। ଯତ୍ର ଗାୟନ୍ତି ମଦ୍ଭକ୍ତା। ହଁ, ହଁ। ଅହଂ ତିଷ୍ଠାମି ନାରଦ। ନାରଦ। ମୁଇଁ ଯୋଗୀମାନଙ୍କର ହୃଦୟ ଭିତରେ ନି ରହେ। ନାଇଁ ରହେ ଗୋ। କି ବୈକୁଣ୍ଠପୁରେ ମଧ୍ୟ ନି ରହେ। ହଁ, ହଁ। ଯେନ୍ ଜାଗାରେ ମୋର୍ ନାମ ଶୁଭୁଥିବା, ଯେନ୍ ଜାଗାରେ ମତେ ଭକ୍ତମାନେ ଡାକୁଥିବେ, ହଁ, ସେ ଜାଗାରେ ମୁଇଁ ରହେସି ବୋଇଲେ। ଆଚ୍ଛା, ଆଚ୍ଛା। ଆଜି ଇ ଜାଗାରେ ଆମେ ନାମ ସଂକୀର୍ତ୍ତନ କନୁ। ହଁ। ଇ ଜାଗାଟା, ଏଟା କେନ୍ ଗାଁ କି? ଆମର୍ ଗାଁ ହଉଛେ ମହରା। ମହରାପଦର। ଇ ଗାଁଟା ଆଜିଠାରୁ ମହରାପଦର ନୁହେଁ ରହେ। ହଁ। ଆଜି ଇ ଜାଗାଟା ବୃନ୍ଦାବନ ହେଇଯାଇଛେ। କାଣା? ଦେଖ, ଆଜ୍ଞା ମାନେ, ଆଜି ହଏ ଗୋ, ଯେଉଁଠାରେ ହୋଇଥାଏ ନାମ ସଂକୀର୍ତ୍ତନ, ସେ ଜାଗାକୁ କହନ୍ତି ଯେ ଗୋଳକ ବୃନ୍ଦାବନ। ବୃନ୍ଦାବନ ହେବା ବି ଯେ ଇହାଦେ ଡିଷ୍ଟ୍ରିକ୍ଟ ବଦଲାବୁ, ବ୍ଲକ ବଦଲାବୁ, ଆଧାର କାର୍ଡ। ତମର ଥତନା କରବେ। ବଇଲେ ଆଜି ମୁଇଁ ଇ ଜାଗାରେ ନାମ ସଂକୀର୍ତ୍ତନ ଗାଇଲି, ହରି ନାମ ସଂକୀର୍ତ୍ତନ। ହଁ। ବଇଲେ ଇ ଜାଗାଟା କବିମାନେ ବୃନ୍ଦାବନ ସଙ୍ଗେ ତୁଳନା କରିଛନ୍। ଓ, ଇ ସକାଳ ପୁଆ ତ କି ଜାଗା ବୃନ୍ଦାବନ। ସକାଳ ପହଲେ। ସେଥିର୍ ପାଇଁ ଭାଗବତରେ ଗୁଟେ କଥା ଲେଖା ହେଲା ବାବୁ। ରୁଚୁ ନ ରୁଚୁ ଖାଅ ପିତା, ଜାଣ ନ ଜାଣ ପଢ଼ ଗୀତା। ଗୀତା ଗୋ। ଆମର ହିନ୍ଦୁ ଧର୍ମରେ ସବୁଠାରୁ ବଡ଼ ହଉଛି ଭାଗବତ। ଭାଗବତ। ତ ଭାଗବତରେ ଜଗନ୍ନାଥ ଦାସ କବି କାଏଁ ବୋଲି ଲେଖିଲେ? ଲେଖିଲେ। ଆଗୋ ଅନେକ ପୁଣ୍ୟ ତପ ବଲେ ମନୁଷ୍ୟ ଜନ୍ମ ମହୀତଳେ, ମନୁଷ୍ୟ ଦେଖି ଦିବ୍ୟ ଜ୍ଞାନ ସନ୍ତୁଷ୍ଟ ହେଲେ ଭଗବାନ। ଗୋବିନ୍ଦ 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 ପଦୁ ଗଳୁଛି ମକରନ୍ଦ, ସେ ମକରନ୍ଦ ପାନ କରି ହେଲେ ତରିଲେ ବ୍ରଜ ନାରୀ, ସେ ବ୍ରଜ ନାରୀଙ୍କ ପୟରେ ଚିତ୍ତ ମୋ ଥାଉ ନିରନ୍ତରେ, ଚିତ୍ତ ମୋ ନିରନ୍ତରେ ଥାଉ। ହା କୃଷ୍ଣ ବୋଲି ଯାଉ, ହା କୃଷ୍ଣ ବୋଲି ଯାଉ ଜୀବ, ମତେ ଉଦ୍ଧାର ରାଧା ଧର। ବୋଲ ବୃନ୍ଦାବନ ବିହାରୀ ଲାଲ କି ଜୟ, ଚୈତନ୍ୟ ମହାପ୍ରଭୁ କି। ଯେଉଁଠାରେ ହୋଇଥାଏ ନାମ ସଂକୀର୍ତ୍ତନ, ଆଚ୍ଛା, ସେ ଜାଗାକୁ କହନ୍ତି ଯେ ଗୋଳକ ବୃନ୍ଦାବନ। ହଁ, ହଁ। ମନୁଷ୍ୟ ଦେହେ ଦେଖି ଦିବ୍ୟ ଜ୍ଞାନ, ସନ୍ତୁଷ୍ଟ ହେଲେ ଭଗବାନ। ଭଗବାନ। ଆମକୁ ମଣିଷ ଜନ୍ମ ଦେଇଛନ୍ କଲି ଯୁଗରେ, କାହାକେ ଗର୍ବ କରବାଟା ନୁହେଁ ସେ। ହଁ, ହଁ। ଦିନେ ଗର୍ବ କରିଥିଲା ଦଶାନନ ରାବଣ ବୋଲି କରି, ହଏ ଗୋ। ତାର ଅଳ୍ପ ବୟସକେ ମୃତ୍ୟୁ ହେଇଥିଲା। ହେଇଥିଲା ଗୋ। ତୋର ନନି ନା ୟା ଖୁବ୍ ଦେଖେ ନି ହେବୁ, ପଛେ କୁକୁର ଯେ ଶୁଙ୍ଗେ ନି, ମାକର ଯେ ଡୁଙ୍ଗେ ନି, ୟା ତୋର ସତ୍ୟରେ ରାବଣ କେନ୍ ଜାଗାରେ ଗର୍ବ କରିଥିଲା ଜାଣିଛ? କେନ ଗୋ? ଦିନେ ଲକ୍ଷ୍ମୀ, ସରସ୍ୱତୀ ଏବଂ ପାର୍ବତୀ ଗୋଟେ ଜାଗାରେ କଥା ହଉଥିଲେ। କାଣା? ତ ଲକ୍ଷ୍ମୀ ଏବଂ ସରସ୍ୱତୀ ପାର୍ବତୀ ମାତାକୁ ଚିଢ଼େଇ ଚିଢ଼େଇ କରି ଖାଉଥିଲେ। କାଏଁ କଥା କହିଲେ ଯେ? କାଏଁ ବୋଲି କରି ଜାଣିଛ? କାଏଁ ବୋଲି? ଲକ୍ଷ୍ମୀ କହୁଛନ୍ ପାର୍ବତୀଙ୍କୁ, ହଁ। ହେ ପାର୍ବତୀ, ହଁ। ଓଏ ପାର୍ବତୀ। ତାକ ଗାଡ଼ସା। ତୁମର ଘରେ ତ, ଆମ ଘରେ ବୈକୁଣ୍ଠପୁରରେ ଭଗବାନ ବିଷ୍ଣୁଙ୍କର ସଙ୍ଗେ ରହେସନ୍। ମୋର ଘରବାଲା ଗୋଲକ ବିହାରୀ ବିସ୍କୁଟ। ତ ତମର ଘରେ ତ ତମକୁ ମହାଦେବ ମଶାଣି ପଦାରେ ରଖିଛନ୍। ତାପରେ ସରସ୍ୱତୀ କହୁଛନ୍ ପାର୍ବତୀଙ୍କୁ, ହେ ପାର୍ବତୀ, ତମର ଘରେ ତ, ଆମ ଘରେ ବୈକୁଣ୍ଠପୁର, ଆମ ଘରେ ବ୍ରହ୍ମଲୋକରେ ରହେସନ୍, ବ୍ରହ୍ମାଙ୍କ ସହିତ। ହେଲେ ତମର ଘରେ କାଣା ରହେସନ୍? ତମେ ମଶାଣ ପଦାରେ ତମର ମହାଦେବ ତମକୁ ରଖିଛନ୍। ତ ଇ କଥାକେ ମାତା ପାର୍ବତୀ ଚିଢ଼ି ଗଲେ। ଆଉ ଯାଇକରି ଦେବଦେବ ମହାଦେବଙ୍କୁ ଜଣାଉଛନ୍। ଆଜି ଲକ୍ଷ୍ମୀ, ସରସ୍ୱତୀ ଏବଂ ପାର୍ବତୀ ଗୁଟେ ଜାଗାରେ ଆମେ କଥା ହଉଥିନୁ। ଲକ୍ଷ୍ମୀ ଏବଂ ସରସ୍ୱତୀ ମତେ କେତେ କଟୁବାକ୍ୟ କଥା କହିଲେ। ହଁ, ହଁ। ତାଙ୍କ ଘରେ କେତେ ସୁନ୍ଦର ସୁନ୍ଦର କରି ଘରମାନେ ବନେଇଛନ୍। ହେଲେ ମତେ ସବୁଦିନ ପାଇଁ ମଶାଣି ପଦାରେ ରଖିଛ ମହାଦେବ। ହଁ, ହଁ। ମୋର ଲାଗି ଘର ଦୁଆର ବନାବ କି ଏନ୍ତା ମଶାଣି ପଦାରେ ରଖିଥିବ ବୋଇଲେ। ତ ମହାଦେବ କ୍ରୋଧ ହେଇଗଲେ ଆଉ କାଣା କଲେ? କାଣା କଲେ? ମାତା ପାର୍ବତୀଙ୍କ ପାଇଁ ଗୁଟେ ସୁନାରେ ଗୁଟେ ସାତ ମହଲା ପର୍ଯ୍ୟନ୍ତ ବିଲ୍ଡିଂ ବନେଇ ହଁ, ହଁ। ଆଉ ଘର ବନେଇ ସାରିଲା ପରେ ରେ ବନି, ହଁ। ଅନେକ ଲୋକମାନଙ୍କୁ ନିମନ୍ତ୍ରଣ କରାଯାଏ। ହଏ ଗୋ। ବ୍ରାହ୍ମଣ ଆସିକରି ହୋମ ଯଜ୍ଞ କରସନ୍। କରସନ୍ ଗୋ। ଶିବ ଯେତେବେଲେ ଘର ବନେଇଛନ୍, ହଏ। ଶିବଙ୍କର ଘରକେ ପ୍ରତିଷ୍ଠା କରବା ପାଇଁ କେନ୍ ବ୍ରାହ୍ମଣ ଆସିଥିଲେ ଜାଣିଛ? କିଏ ଆସିଥିଲେ ଗୋ? ମହାଜ୍ଞାନୀ ବିଶ୍ୱରବାର ବାଲ ରାବଣ। ରାବଣ ହଉଛି ବ୍ରାହ୍ମଣ ପୁତ୍ର। ହଁ, ହଁ। ତ ରାବଣକେ ନିମନ୍ତ୍ରଣ କରାଗଲା ଯେ ଶିବଙ୍କର ଗୃହ ପ୍ରତିଷ୍ଠା କର। ହଁ। ତ ଗୃହ ପ୍ରତିଷ୍ଠା କାମ ଯେତେବେଲେ ସରି ଯାଇଛି, ହଏ। ବ୍ରାହ୍ମଣକେ ହୋମ ଯଜ୍ଞ କରି ସାରିଲା ପରେ ଦାନ ଦକ୍ଷିଣାର କଥା ହଁ, ଅଛି। ହଁ। ଠିକ୍ ଅଛି, ଠିକ୍ ଅଛି, ଠିକ୍ ଅଛି। ହଁ, ହଁ। ଆମର ଯେନ୍ ଛୁଆର ଆଜି ଚୂଡ଼ାକରଣର ଆୟୁଷ ବାଲକ, ଆୟୁଷ୍ମାନ ବାଲକ ସମ୍ମାନ ସହିତ ଫେର୍ ଥରେ 100 ଟଙ୍କା ପ୍ରଦାନ କରିଛନ୍। ସେଇ ମା ମହାଲକ୍ଷ୍ମୀ ତାଙ୍କୁ କୋଟି କୋଟି ଟଙ୍କା ପ୍ରଦାନ କରନ୍ତୁ ଏକବାର। ହରି ବୋଲ। ତ ମହାଦେବଙ୍କ ଗୃହ ପ୍ରତିଷ୍ଠା ନିର୍ମାଣ କରିବା ପାଇଁ, ହଁ, ରାବଣ ଆସିଥିଲା ହୋମ ଯଜ୍ଞ କରିବା ପାଇଁ। ହଁ, ହଁ। ତ ହୋମ ଯଜ୍ଞ ଯେତେବେଳେ ଶିବଙ୍କର ଗୃହ ପ୍ରତିଷ୍ଠା ସରିଯାଇଛି, ତାପରେ ଦାନ ଦକ୍ଷିଣାର ସମୟ ଆସିଗଲା। ଆସିଗଲା ଗୋ। ତ ମହାଦେବ ରାବଣକେ ପଚାରିଲେ, କ୍ୟା ବୋଲେ? ମୋର ତ ଗୃହ ପ୍ରତିଷ୍ଠା କାମ ସରିଯାଇଛି। ହଁ, ହଁ। ଯାହା ଦାନ ମାଗୁଛ ମତେ ମାଗ ବୋଇଲେ। ମାଗ, ମାଗ। ତ ରାବଣ ଟିକେ ଲୋଭୀ ଲୋକ ଥିଲେ। ଓହୋ। ତ ଦେଖିଦେଲେ ମହାଦେବ ସୁନାରେ ଗୋଟେ ଘର ତିଆରି କରି। ହଏ ଗୋ। ତ ରାବଣ ଏତେ ଛଲ କରି ପକାଲା, ଆଉ ମହାଦେବକେ ସତ୍ୟ କରି ମଙ୍ଗାଲେ। ଶଙ୍ଖ। ଯଦି ତମେ ସତ୍ୟ କରବ ପ୍ରଭୁ ବୋଇଲେ ମୁଇଁ ତମକୁ ଜିନିଷଟେ ମାଗବି ବୋଇଲେ। ତ ମହାଦେବ ସତ୍ୟ କରିଦେଲେ। ହଁ। ରାବଣ କାଁ ବୋଲି କରି ବର ମାଗଲେ ଜାଣିଛ? କାଣା ମାଗଲେ ଗୋ? ଇ ଯେନ୍ ସୁନାରେ ତିଆରି ଘର ବନେଇଛ ପ୍ରଭୁ, ହଁ, ଇ ସୁନାର ଘର ମୋର ନାଁରେ ଲେଖିଦିଅ। ହଁ, ହଁ। ମହାଦେବ କାବା ହେଇଗଲେ। ଯେନ୍ ଘରଟା ପାର୍ବତୀ ପାଇଁ ମୁଇଁ ବନେଇଥିଲି, ସେ ଘରକେ ରାବଣ ଡରେଇ କରି ନେଇଗଲା। ହଁ। ଯା, ଠିକ୍ ଅଛି, ନେଇ ଯା। ନେଇ ଯା, ନେଇ ଯା, ନେଇ ଯା। ତ ଯେନ୍ ଲଙ୍କପତି ରାବଣ ସୁନାର ଲଙ୍କାରେ ରହୁଥିଲା, ହଁ, ହଁ। ସେଟା କିଏ ବନେଇଥିଲେ? ଏଟା ରାବଣ ବନାଲାଟା। ରାବଣ ନୁହେଁ, ଦେବଦେବ ମହାଦେବ ପାର୍ବତୀ ପାଇଁ ବନେଇଥିଲେ। ହଁ। ତ ପାର୍ବତୀ ଯେତେବେଳେ ଏଇ କଥା ଜାଣି ପାଇଲେ ନା, ରାବଣକେ ଅଭିଶାପ ଦେଲେ। କେଁ ବୋଲି ଗୋ? ଯେନ୍ ଘରଟା ସୁନାର ଘର ମୋର ନାଁରେ ବନା ଯାଇଥିଲା, ହଁ, ହଁ। ସେ ନା ରାବଣ ନେଇଗଲା ନା। ହଏ। ଆଜି ମୁଇଁ ରାବଣକେ ଅଭିଶାପ ଦେଉଛେଁ, ହଁ। ଯେନ୍ ସୁନାର ଘରରେ ତୁ ଗର୍ବ କରୁଛୁ, ହଏ। ସେ ସୁନାର ଘରଟା ମୋର କାରଣରୁ ଦିନେ ଚୁନା ହେଇଯିବା। ହଁ, ହଁ। ତ ଗୋଳକ ବିହାରୀ ବିଷ୍ଣୁ ଯେତେବେଳେ ତ୍ରେତୟା ଯୁଗରେ ରାମଚନ୍ଦ୍ର ବେଶ ଧାରଣ କଲେ, କଲେ ଗୋ। ଦେବଦେବ ମହାଦେବ ଚିନ୍ତା କଲେ, ମୁଇଁ ବି ତାଙ୍କର ଭକ୍ତ ହନୁମାନ ରୂପରେ ଜନ୍ମ ହେବି ଆଉ ପ୍ରଭୁଙ୍କର ସେବା କରିବି ବୋଇଲେ। ବନବାସ ଟାଇମ କଟାମି। ତ ଶିବ ଯେତେବେଳେ ହନୁମାନ ରୂପ ଧାରଣ କରିଛନ୍, ହଁ। ମାତା ପାର୍ବତୀକେ କୈଳାସପୁରେ ଜଣେ ରହବା ଲଗେ ଅସୁବିଧା ହେଇଗଲା। ହଁ। ମାତା ପାର୍ବତୀ ମୁଇଁ ବି ମଧ୍ୟ ତ୍ରେତୟା ଯୁଗରେ ଜନ୍ମ ହେବି ବୋଇଲେ। ଆଉ ମାତା ପାର୍ବତୀ କେନ୍ ରୂପ ନେଇଥିଲେ? କେ ରୂପ? ମାତା ପାର୍ବତୀ ତାଙ୍କର ହନୁମାନର ଲେଞ୍ଜରେ ରହିଥିଲେ। ରହିଥିଲେ। ଆଉ ଦିନେ ଲଙ୍କପତି ରାବଣ ବାନର ବୋଲି କରି ଦିନେ ନିଆଁ ଲଗେଇ ଦେଇଥିଲା ଲେଞ୍ଜରେ। ଲେଞ୍ଜରେ। ସେ ଲେଞ୍ଜରେ ମାତା ପାର୍ବତୀ ସୁନାର ଲଙ୍କାକେ ଚୁନା କରି ଦେଇଥିଲେ। ତେଣୁ କରି କରି କଲି ଯୁଗରେ ମଧ୍ୟ କାହାକେ ଗର୍ବ କରବାଟା ନୁହେଁ ସେ। ନାଇଁ ସେ ଗୋ। ଗର୍ବ ଗଞ୍ଜନ ନରହରି, ହରି। ଗର୍ବ ନ ସହନ୍ତି କାହାରି। କାହାରି। ଇ ମାଟିର ପିଣ୍ଡ ଆରେ ମାଟି ଦିନେ ମିଶି ଯିବା। ଆରେ ମିଛ ମାୟା ଖେଲ ଘର ଏ ଶନି ସରି ଯିବା। ଆରେ କେତେ ବଲୁ ମୋର ମୋର, ଆରେ କେହି ନୁହେଁ କାହାର, ହାୟ ରେ ମୂଢ଼ ମନ। ଇ ଦୁନିଆ ଦୁଇ ଦିନିଆ, କେତେ ଦେଖୁ ରେ ସପନ। ଇ ଦୁନିଆ ଦୁଇ ଦିନିଆ, କେତେ ଦେଖୁ ରେ ସପନ। ପାନି ସା ସା ସା, ପାନି ରେ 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 ରେ, ସା ରେ ରେ ଗା ଗା, ସା ରେ ରେ ନି ସା ସା, ପାନି ରେ ମା ପା ଧା ନି ସା, ମା ପା ଧା ନି ସା, ମା ପା ଧା ନି ସା। ଓ ମାଟିର୍ ପିଣ୍ଡ, ଆରେ ମାଟି ଦିନେ ମିଶି ଯିବା। ଲା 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 ଲା। ମିଛ ମାୟା ଖେଲ ଘର ସରି ଯିବା। କେତେ ବଲୁ ମୋର ମୋର, ଆରେ କେହି ନୁହେଁ କାହାର ରେ ମୋର। ଇ ଇ ଦୁନିଆ ଦି ଦିନିଆ, କେତେ ଦେଖୁ ରେ ସପନ। ଇ ଦୁନିଆ ଦି ଦିନିଆ, କେତେ ଦେଖୁ ରେ ସପନ। ଇ ଦୁନିଆ ଦି ଦିନିଆ, କେତେ ଦେଖୁ ରେ ସପନ। ଏ ତୁଇ ଆଇଛୁ ବଏଲେ ଏକେଲା, ତୁଇ ଯିବୁ ରେ ମନ ଏକେଲା। ଗଲା ବେଲେ କେହି ସାଙ୍ଗେ ସତେ ନାଇଁ ଯାନ୍, ହାୟ ରେ ପାଗଲା। ପଦ ପଦକୁ ସୁଧାରସ, କହନ୍ତି ଜଗନ୍ନାଥ ଦାସ। ଗୀତର ପଦକେ ଯଦି ଆମର ଆଜ୍ଞାମାନେ ବୁଝି ନାଇଁ ପାରବେ, ହଁ। ଗୀତ ଲେଖିକରି କବିଙ୍କର ମୂଲ୍ୟ ନାଇଁ ରହେ। ନାଇଁ ରହେ ଗୋ। ତ ପଦରେ କବି କାଏଁ ବୋଲି ଲେଖିଲେ? ବୋଲି ଲେଖିଲେ ଗୋ? ହେ ତୁଇ ଆଇଛୁ ବଏଲେ ଏକେଲା, ହେ ତୁଇ ଯିବୁ ରେ ମନ ଏକେଲା। ଆସିଛୁ ଶୂନ୍ୟ ହୋଇ ରେ ପାଗଲା, ଯିବୁ ବି ଶୂନ୍ୟ ହୋଇ। ଆମେ ଜନ୍ମ ହେଲା ବେଲେ ସମସ୍ତେ ଶୂନ୍ୟ ଦେହ ନଙ୍ଗଳା ହେଇକରି ଜନ୍ମ ହେଇଥିସି। ହଁ, ହଁ। କେବଳ ପୃଥିବୀରେ ଦୁଇ ଜଣ ଜନ୍ମ ହେଇଥିଲେ ବସ୍ତ୍ର ଧାରଣ କରି କରି। ବସ୍ତ୍ର ବୋଲି କରି ନାଇଁ ଗୋ ବାବୁ, କିଛି ନା କିଛି ପିନ୍ଧି କରି ମାର ଗର୍ଭରୁ ଜନ୍ମ ହେଇଥିଲେ କେବଳ ଦୁଇ ଜଣ। ଏଇଟା କିଏ କିଏ ପିନ୍ଧି କରି ବାହାର ହେଲେ? କୁନ୍ତୀଙ୍କର ସବୁଠାରୁ ବଡ଼ ପୁଅ କିଏ ଜାଣିଛ? କିଏ ଜାଣି? ତମେ ନାଇଁ ଜାନି? ନେ, କୁନ୍ତୀଙ୍କର ସବୁଠାରୁ ବଡ଼ ପୁଅ ଯୁଧିଷ୍ଠିର କେଁ? ଯୁଧିଷ୍ଠିର ନୁହେଁ। ମହାବୀର କର୍ଣ୍ଣ। ସୂର୍ଯ୍ୟପୁତ୍ର ହଉଛନ୍ କର୍ଣ୍ଣ। ସୂର୍ଯ୍ୟ ଯେତେବେଲେ କୁନ୍ତୀ ସାଙ୍ଗେ ପିରତି ନାଇଁ କରି ବାବୁ, ବର ଦେଇଥିଲେ। ତ କର୍ଣ୍ଣ ଯେତେବେଲେ ଜନ୍ମ ହେଲେ, ସୂର୍ଯ୍ୟ ଦେବତା କର୍ଣ୍ଣକୁ ତାଙ୍କର ରକ୍ଷା କବଚ କୁଣ୍ଡଲ ଦେଇଥିଲେ। କବଚ ପିନ୍ଧି କରି କର୍ଣ୍ଣ ଜନ୍ମ ହେଇଥିଲେ ମର୍ତ୍ତ୍ୟ ମଣ୍ଡଳେ। ଗୁଟେ କର୍ଣ୍ଣ ଜନ୍ମ ହେଇଥିଲେ କିଛି ନା କିଛି ଧାରଣ କରି କରି, ଆଉ ଯିଏ କି ମହାବୀର ବିକ୍ରମ ବଜରଙ୍ଗୀ, ଅଞ୍ଜନର ସୁତ ହନୁମାନ। ଆଜିକାଲି ମା ମାନେ ଯଦି ଜିତି ଗଲେ 12 ମାସ ଗର୍ଭରେ ଛୁଆକେ ଧରିକରି ଜନ୍ମ କରସନ୍। ହନୁମାନ କେତେ ମାସରେ ଜନ୍ମ ହେଇଥିଲେ ଜାଣିଛ? 12 ବର୍ଷ 12 ମାସ ତାଙ୍କର ମାର ଗର୍ଭରେ ରହିକରି ହନୁମାନ ଜନ୍ମ ହେଇଛନ୍। ହଁ, ହଁ। 12 ବର୍ଷ 12 ଦିନେ ଜନ୍ମ ହେଲେ। ଯେତେବେଲେ ସୃଷ୍ଟିକର୍ତ୍ତା ବ୍ରହ୍ମା ହନୁମାନକୁ ଅଞ୍ଜନା ଗର୍ଭରେ ପଚରାଲେ, ତମେ କାଏଁ ହେଲା ଯେ ଜନ୍ମ ନାଇଁ ହେବାର ହନୁମାନ ବୋଲିକରି। ତ ହନୁମାନ କାଏଁ ବୋଇଲେ? ମାର ଯୋନିରୁ ଯଦି ମୁଇଁ ଜନ୍ମ ହେବି ବୋଇଲେ ମତେ ମାତୃହରଣ ଦୋଷ ଲାଗବା। ଡଙ୍ଗା ବାଲା ତ ଗାଇମା। ତ ମାର ଯୋନିରୁ ଜନ୍ମ ହେବି ବୋଇଲେ ମତେ ମାତୃହରଣ ଦୋଷ ଲାଗବା। ହଁ, ହଁ। ତ ଭଗବାନ ବ୍ରହ୍ମା କାଣା କଲେ? କାଣା କଲେ ଗୋ? ଏନ୍ତା କଦଳୀ ସହିତ ଗୁଟେ ବ୍ରହ୍ମ କଛା ଦେଇକରି, ହଁ। ହନୁମାନକେ ଜନ୍ମ କଲେ। ହନୁ ମାକଡ଼ ମାନେ ଆଜିକାଲି ଦେଖୁଥିବ ନା? ହନୁମାନଙ୍କର ତାଙ୍କର ପଦାରେ ଲାଲ ଥିସି ଯେ, ସେଟା ବ୍ରହ୍ମ ଦେଇଛନ୍, ବ୍ରହ୍ମ କଛା। ସେ ବ୍ରହ୍ମ କଛା ପିନ୍ଧି କରି ହନୁମାନ 12 ବର୍ଷ 12 ଦିନ ପରେ ହନୁମାନଙ୍କର ଜନ୍ମ ହେଇଛି। ହେ ତୁଇ ଆଇଛୁ ବଏଲେ ଏକେଲା, ଏ ତୁଇ ଯିବୁ ରେ ମନ ଏକେଲା। ଆରେ ଗଲା ବେଲେ କେହି ସାଙ୍ଗେ ସତେ ନାଇଁ ଯାନ୍, ହାୟ ରେ ପାଗେଲା। ଏ ତୁଇ ଆଇଛୁ ବଏଲେ ଏକେଲା, ତୁଇ ଯିବୁ ରେ ମନ ଏକେଲା। ଗଲା ବେଲେ କେହି ସାଙ୍ଗେ ସତେ ନାଇଁ ଯାନ୍, ହାୟ ରେ ପାଗେଲା। ଇ ଦୁନିଆ ଦୁଇ ଦିନିଆ, କେତେ ଦେଖୁ ରେ ସପନ। ଇ ଦୁନିଆ ଦୁଇ ଦିନିଆ, କେତେ ଦେଖୁ ରେ ସପନ। ଇ ଦୁନିଆ ଦୁଇ ଦିନିଆ, କେତେ ଦେଖୁ ରେ ସପନ। ଯାହାର ଲାଗି ଆଜି ଆମେ ପ୍ରୋଗ୍ରାମ କରିଛୁ। ହଁ, ହଁ, ହଁ। ଆମର କର୍ତ୍ତା ମହାଶୟ ଯେହେତୁ ଅନୁରୋଧ କରିଛନ୍ ସମ୍ବଲପୁରୀ, ହଏ ଗୋ। ବେଲେ ତାଙ୍କର ମାନ୍ୟତା ରଖିକରି ଆମେ ଗୋଟେ ଡଙ୍ଗା ବାଲା ଗୀତ ଗାଇବାକେ ପଡବା। ହଁ, ହଁ। ଚାରି ଥର ମତେ କହିଲେ। ହଁ।